100 ບາດຢູ່ຟາກນ້ຳ ຢ່າຟ້າວອ່າວຄະນິງເຖິງ ເງິນສະຫຼຶງຢູ່ໃນມື ໃຫ້ຟ້າວກຳເອົາໄວ້. ອັນນີ້ກໍເປັນອີກຜະຫຍາບົດໜຶ່ງທີ່ໃຫ້ຂໍ້ຄິດດີຄືກັນເດ້ຄັບ. ສອນໃຫ້ເຮົານີ້ຢ່າຫວັງນ້ຳບໍ່ໜ້າ, ມີໂອກາດເຮັດຫຍັງກໍຟ້າວເຮັດຟ້າວທຳ, ປຽບສະເໝືອນການຫາເງິນຫາທອງ, ບໍ່ຕ້ອງໄປລໍເງິນແສນເງິນລ້ານເນຍ, ເກັບສິ່ງລະອັນພັນລະໜ້ອຍ, ສະສົມທີລະເລັກທີລະນ້ອຍ 5 ບາດ 10 ບາດໄປ, ມັນກໍຊິເປັນກ້ອນເປັນກອບເປັນກຳ. ຄັນປຽບອຸປະມາອຸປະໄມໃສ່ການສ້າງນ້ຳທຳບຸນ, ຜູ້ລາງຄົນນີ້ເປັນຄົນເຮັດບຸນຢູ່ແລ້ວ, ແລ້ວກໍປີໜ້າປີຮືນີ້ປາດຖະໜາວ່າຊິເຮັດກະຖິນໃຫຍ່, ເຮັດຜ້າປ່າໃຫຍ່ ຫຼື ສ້າງວິຫານລານເຈດີ, ມີເງິນຫຼາຍ, ເວລາຄົນມາແຜ່ທານ 5 ບາດ 10 ບາດ ເພິ່ນບໍ່ທານເນຍ, ໂອ້ຍ ດຽວປີໜ້າຂ້ອຍຊິເຮັດບຸນໃຫຍ່ຢູ່ນະ, ເອົາໄວ້ສາກ່ອນເດີ. ຄາດວ່າຊິໄດ້ເງິນຮ້ອຍຢູ່ຟາກນ້ຳເດ້ນີ້, ໃນອະນາຄົດຈັກຊິຫັນໃຈຮອດຫຼືບໍ່ກໍໄດ້. ອັນນີ້ຄືກັນ. ຫຼືຜູ້ລາງຄົນປຽບໃສ່ການປະຕິບັດທຳກໍໄດ້, ຄັນບໍ່ທັນເຖົ້າຊະແລແກ່ຊະລາ, ໂອ້ຍ ບໍ່ໄປດອກວັດ, ບໍ່ເຂົ້າດອກວານະ, ເຖົ້າໆສາກ່ອນ ກະສຽນແລ້ວຈັ່ງຊິໄປ. ຢ່າລືມເດີຄັບວ່າຄວາມຕາຍບໍ່ເລືອກຄົນໜຸ່ມຄົນແກ່ເດ້, ເອົາເບິດ, ໄວລຸ້ນກໍຕາຍໄດ້, ທາລົກກໍຍັງຕາຍໄດ້. ສະນັ້ນແລ້ວຢ່າໄປຫວັງນ້ຳບໍ່ໜ້າວ່າເຖົ້າສາກ່ອນຈັ່ງຊິເຮັດ, ໃຫຍ່ສາກ່ອນຈັ່ງຊິທຳ. ມີໂອກາດກໍຟ້າວເກັບຫອມລອມລິບເອົາໄວ້, ສະບຽງບຸນກໍຄືກັນ. ບໍ່ວ່າແຕ່ບຸນກັບບາບເດ້, ຄັນສະສົມໄປເທື່ອລະເລັກເທື່ອລະນ້ອຍກໍມີຜົນຄືກັນ. ເພິ່ນຈັ່ງບອກວ່າ ຢ່າດູຖູກບຸນກຳຈຳນວນນ້ອຍ ວ່າຈັກດ້ອຍຕາມຕ້ອງສະໜອງຜົນ ແມ້ຕຸ່ມນ້ອຍເປີດຫງາຍລັບສາຍຊົນ ຍັງເຕັມລົ້ນດ້ວຍອຸທົກທີ່ຕົກລົງ. ເອົາໂອ່ງນ້ອຍຕັ້ງໄວ້ ຝົນຕົກດູໆ ມັນຫາກຊິເຕັມໂອ່ງເຕັມອ່າງ. ບຸນກຸສົນຄືກັນ, ສັ່ງສົມທີລະເລັກທີລະນ້ອຍ ມັນກໍຊິເຕັມ. ຢ່າໄປລໍເອົາ 100 ບາດ 1000 ບາດ, ມີໂອກາດກໍເຮັດເອົາ. ນັ່ງລົດເມລົດທົວໄປກໍນັ່ງສະມາທິ ເບິ່ງລົມຫາຍໃຈ ຫຼືກ່ອນຊິນອນ, ຍາມໃດໂອກາດ, ຊົ່ວວ່າຊ້າງແກ່ງຫູ ງູແລບລີ້ນ ເທົ່ານີ້ມັນກໍໄດ້ບຸນແລ້ວ. ພະພຸດທະເຈົ້າເພິ່ນປຽບວ່າ ຊົ່ວລັດນິ້ວມືດຽວນີ້, ລັດນິ້ວມືເຂົ້າມາເທົ່ານີ້, ຄັນເຮົາມີໂອກາດເຮັດ, ຄັນຈິດໃຈນິ່ງເປັນສະມາທິ, ມັນກໍເປັນການສັ່ງສົມເທື່ອລະເລັກເທື່ອລະນ້ອຍນະຄັບ. ຫຼືຄັນປຽບທຽບໃສ່ການທຳມາຫາກິນ ໃຊ້ຊີວິດປະຈຳວັນທົ່ວໄປ ກໍຄືຢ່າຫວັງນ້ຳບໍ່ໜ້ານັ້ນເອງນະຄັບ. ມີໂອກາດເຮັດຫຍັງກະສະສົມໄປທີລະເລັກທີລະນ້ອຍ, ໂດຍສະເພາະເລື່ອງສະບຽງບຸນເດີຄັບ. ຢ່າໄປຄາດແຕ່ວ່າຊິເອົາປີໜ້າປີຮື, ເຮົາບໍ່ຮູ້ວ່າມື້ອື່ນກັບຊາດໜ້າອີ່ຫຍັງຊິມາກ່ອນກັນນັ້ນເອງຄັບ.